သာသနာတော်နှစ်2559နှစ်ကောဇာတက္ကရ1385ခုနှစ်သာမုံလပိကျော်13ရက်2013ခုနှစ်နိုဝင်ဘာလ30ရက်ပန်းလေးတိုင်းဒေသကြီးမဟာအောင်မြေမြို့နယ်စိမ်ပန်းတန်လျက်မော်ရှေးရခွဲ့အဝေရာရာမရန်ကင်းကျောင်းတိုက်၌စိမ်ပန်းတန်လျဲမော်နေလုံးဆိုင်ရာရွှေရှင်နိကယဝိနည်းပြန်ဌာန၏အကျယ်30မြောက်ရွှေရှင်နိကယဝိနည်းယသောတကစာတော်ပြန်ပွဲအထိတ်မှတ်ဖြစ်ဖြစ်စည်ရင်ကျင်းပပြုလုပ်အပ်သည့်ဓမ္မတပင်အခမ်းအနား၌မာလီမြို့36လမ်းကွမ်းကြံရက်ဦးဝင်းစွေဒေါ်တင်တင်ခိုင်သမီးမဆန္ဒီဝင်းဆွေတာမောင်ဥက္ကဝင်းဆွေမောင်သွန်းထက်ဝင်းဆွေမန်းရွှေလီကုမ္ပဏီမိသားစုတို့၏အမတဒါနဓမ္မဒါနအဖြစ်ဖြင့်ဟောကြားအပ်တော်လောကသားတို့အတွက်မြတ်ဗုဒ္ဓ၏ကြိုပမ်းချက်အပိုင်း16တရားဒေသနာတော်ဒီကနေ့ညဓမ္မသဘင်ခန္ဓာကိုရှင်ဖုံးတော်သခင်ရှင်တော်မြတ်ဖရာ၏မဟာကရုဏာကုံကိုအာယုပြုကတည်ကျဖွဲ့ဆိုအပ်သောဝန္ဒနာပနာမအာတိတဂါထာကိုရွတ်စွာပူဇော်ခြင်းဖြင့်စတင်ကြရအောင်ယောကပဂောတိဟိပိယပမိယံကာလံကရွန်တော်တိတုကရာနိခေရံကတောလောကဟိတယာနာထောနမောမာကာရုဏိကတတတ္တာယောနာထောဝိနိယမြာစွာတတ္တဝါဤခြံသာစီပွာလိုလာတောင်းတကုံပေါင်းခါသဖြင့်နာထမိညာခြင်းရှင်တော်မြတ်ဖရာသည်ကဗ္ဗဂောတိဟိပိဂရိကဗ္ဗအရေအတွက်သင်္ချာတို့ဖြင့်တော်လဲအဘေမေယံရေအတွက်တိုင်းတာဖော်ပြခြင်းငါမစွမ်းနိုင်ပါသောကာလံလျာသင်္ချေသိမ့်နေကဗ္ဗရှိကြသောကာလပတ်လုံးလောကဟိတယတ္တလောကဤအကျိုးစီးပွားအလုံးငါအတိတုကရဏိယောသအသက်ချင်းလဲအင်္ဂါမေတ္တာကြီးမာသမိသာနှင့်တထာဇနီစွန်ရင်းကြီးဟုကျက်တိထဝေငါးတွယ်အစုအလုံးခဲရင်သောမူတို့ကိုကရွန်တော်ဖျားဖြစ်ရန်ဤတန်ကြိုးကိုအားထုတ်တော်မူရသည်ဖြစ်၍ခေရံလက်ချေမျက်လုံးအသက်ဆုံးလျက်နှလုံးစိတ်ဝံကိုရောဤပင်မခြင်းသို့ကတောဘဝတဏ္ဏချိန်ဖန်များစွာရောက်တော်မူခဲ့ရရှာလေပြီမဟာကရုဏိကတ္တတ္တဝါများယင်ဝဲတာကဲ့သို့တနာချေခင်မှာကရုဏာရှင်ဖြစ်တော်မူသောဒသနာဒသဝေနယများစွာတတ္တဝါဤခြံသာစီပွားလိုလာတောင်းတကုံပေါင်းခါသည်ဖြင့်နာထမြညာထိုရှင်တော်မြတ်ဖရာအားနမောယုတိပြောင်းပြော့မံကိုလျော်၍ကရောယောကျိုးရှိခိုးခြင်းသည်အထုဘဝတုစင်စမဲ့သည်ဖြစ်ပါစေတည်းလောကသားတို့အတွက်မြတ်ဗုဒ္ဓဤကြိုးပမ်းချက်အပိုင်း1635နှစ်အရွယ်မှာဖျားဖြစ်သူရောက်ပြီးတဲ့အချိန်ကစပြီးမဟာဗောဓိပတ်ဝန်းကျင်မှာ49ညတာမြအပန်းဖြေနားနေပြီးမကြမီပင်မြတ်စွာဘုရားသခင်ကိုရမြတ်ဟာပါရဏတိဘက်သို့ခရီးထွက်ပြီးတရားဥဒ္ဓမေစัจ java ဟောကြားခဲ့တယ်ဆိုတာဘုရားဝင်တော်သွင်းနေအလုံးသိရှိထားကြအဲ့ဒီချိန်ကစပြီးတော့လောကသားတို့ရဲ့အတွက်မြတ်ဗုဒ္ဓဟာမနာမနေကြိုးပမ်းအထုတ်ခဲ့ဒီလိုကြိုးပမ်းအထုတ်တဲ့အခါမှာ
ခက်ခဲတွေမရှိတာမဟုတ်ဘူးအများကြီးခက်ခဲတွေကြုံရတယ်ဒါမှလူတွေခက်ခဲကြုံတာပါဟုတ်တယ်ရသော်ဘုရားသခင်ကိုရောမြတ်တော်လောကသားတို့အတွက်အများကောင်းကျိုးဆောင်ရွက်တဲ့နေရာမှာအခက်ခဲတွေစံကျင်ဘက်တွေအများကြီးကြုံရတယ်ပေါ့အဲ့ဒီလိုကြုံရတဲ့အခက်ခဲတွေနဲ့ပတ်သက်လာတဲ့အခါ ယသော်ဘုရားဟာအစွမ်းတကူပြပြီးတော့ဖြည့်ရှင်ဆုံးဖြတ်သွားတာမဟုတ်ဘူးလူသားတယောက်အနေနဲ့တိခန့်ခြင်းခွင့်လွှတ်ခြင်းဆိုတာတွေနဲ့အခက်ခဲတွေကိုကြုံလွားခဲ့တာဖြစ်ဘုန်းကြီးတို့တွေတွေအတွက်သင်္ကန်းစာယူစရာတွေကြီးပဲဖျားဆိုလို့လူတွေကထင်ကြလိမ့်မယ်အခက်ခဲပါမှမရှိဘူးအားလုံးဟာတကူနဲ့ပဲဖြည့်ရှင်းသွားတယ်လို့ဒီလိုထင်မှာမဟုတ်ဘူး ယသော်ဘုရားဟာလူသားတယောက်ဖြစ်သည့်အားလျော်စွာဒါမှလူသားတော်မဟုတ်ဘူးအတိဉဏ်ထက်မြက်ပြီးအကျဉ်းတရားကြီးမားတဲ့လူသားတဦးသာလင်ဖြစ်တယ်ပေါ့ဒါကြောင့်ယသော်ဘုရားကိုဣစရိယမနုဿလို့အံဩဘွယ်ကောင်းတဲ့လူသားတယောက်ဘာကြောင့်အံဩဘွယ်ကောင်းတာတုံးဆိုရင်အကျဉ်းတရားကလည်းသူများတဲ့ကြီးမားတယ်ပညာတရားကလည်းသူများတဲ့ကြီးမားတယ် ဘယ်သူမှမတုရှင်နိုင်လောက်အောင်အကျဉ်းနာနဲ့ပညာကြီးမားလို့မြတ်စွာဘုရားအံ့မွေလူသားလို့ဒီလိုပြောတာအဲ့ဒီမြတ်စွာဘုရားရဲ့စွမ်းဆောင်မှုတွေကိုဘုန်းကြီးတို့တွေကြီးညိုကြရအောင်လို့လောကသားတို့ရဲ့အတွက်မြတ်ဗုဒ္ဓရဲ့ချိုးပန်းချက်ဆိုတာ၄၅နှစ်တာကာလဘုရားဖြစ်တော့ရောက်ပြီးတဲ့နောက်မှာလောကကြီးခရီးထွက်ပြီးတော့ မြတ်စွာဘုရားဒီဘိုးရွှေဆောင်တော်မူခဲ့အမျိုးမျိုးကြုံခဲ့ရတယ်စံကျင်ဘက်တွေဆွဆွဲမှုကြီးကနှစ်ချိန်ကြုံခဲ့ရတယ်အကြီးအကျယ်ဆွဆွဲမှုလောက်ကြံတပ်ဖြတ်မှုဆိုတာသုံးချိန်ကြုံရတယ်ပေါ့မြတ်စွာဘုရားဘဝအထင်ရှားဘယ်လိုပဲအခက်အခဲတွေဖြစ်ဖြစ်မြတ်စွာဘုရားတိခဏ်ချင်းခွင့်လွှတ်ခြင်းဆိုတဲ့ မိမိရဲ့နှလုံးထဲမှာရှိနေတဲ့လက်သုံးတရားနဲ့ပဲအောင်မြင်ကျော်ဖြတ်ခဲ့တာဒါကြောင့်ကိုရောမြတ်ရဲ့အဆုံးအမတဲမှာကြည့်အကောရိဏစီနေကောရံဟောဒေါသကိုတိခဏ်ချင်းဖြစ်တာနိုင်ယူပါလို့ယသော်ဘုရားကိုထွေးကိုဟောတဲ့တရားတွေဒါတွေကအတ္တတုံတာထုဏစီနေ မကောင်းတဲ့လူကိုလည်းကိုကကောင်းတဲ့ဘက်ကနေစံနမူနာပြပြီးအနိုင်ယူပါလို့ဒီလိုဆိုတာပဲเนาะလောကလူတွေကမကောင်းတဲ့လူတွေကိုမကောင်းတဲ့နေနဲ့ပဲတုံ့ပြန်ကြင်ကြတယ်ဒေါသကိုဒေါသနဲ့တုံ့ပြန်ကြင်ကြတယ်ဒီလိုမဟုတ်ဘူးလောကလူသားတွေရဲ့အတွေ့အထိမှာဒုက္ခဒုနဲ့ဒါဒါနဲ့ဆိုတာမျိုးပဲတုံ့ပြန်ကြင်ကြတာเนาะယသော်ဘုရားရဲ့ တုံ့ပြန်မှုကဒီလိုမျိုးမဟုတ်ဘူးအဒန္တေနအတ္တထေနဆိုတာဒုဒ္ဓမကင်မဲနဲ့မြတ်စွာဘုရားလောကသားတွေလိမ္မာယဉ်ကျေးသောအောင်ဆောင်ရွက်နိုင်စွမ်းရှိခဲ့တယ်တကူးဆိုတာအသုံးပြုတာမဟုတ်ဘူးမြတ်စွာဘုရားအသုံးပြုတဲ့အစွမ်းတကူးဆိုဒီမှာမေတ္တာနဲ့ကရုဏာနဲ့ခန္တီနဲ့အဲ့ဒါတွေရဲ့အစွမ်းတကူးသာလင်ဖြစ်တယ်ပေါ့ တခြားအစွမ်းတကူတွေနဲ့ဖန်ဆင်းပြီးအနိုင်ယူတာမျိုးမဟုတ်ဘူးတိခဏ်ချင်းခွင့်လွှတ်ခြင်းစင်နာတနာခြင်းဆိုတာတွေနဲ့ပဲယသော်ဘုရားလောကသားတွေကိုယဉ်ကျေးအောင်ဆုံးမတော်မူခဲ့တာရဟန်းတော်တွေကိုလည်းဆုံးမဩဝါဒပေးတယ်အစွမ်းတကူတွေမပြကြနဲ့အဋ္ဌိပါတိဟာရိယဆိုတဲ့အံ့ဩဝယ်တွေလုပ်ပြီးတော့မပြနဲ့အဲ့ဒီနည်းနဲ့စီယုံလို့မရဘူး အာရိဒနာပါတိဟာရိယဆိုပြီးတော့လူတယောက်ရဲ့စိတ်ကိုအတက်သိပြီးတော့သူ့ရဲ့ရှုပ်ဝဲချက်တွေကိုဖော်ထုတ်တဲ့နီးနဲ့လည်းပဲအံ့ဩဖွယ်လုပ်ပြီးတော့မစည်းယုံနဲ့တကယ်အစစ်မှအကောင်းဆုံးအပြစ်ခင်းဆုံးနဲ့အအောင်မြင်ဆုံးကတော့အနုတ္တသတိပါတိဟာရိယလို့ခေါ်တယ်ဘယ်လိုနေရမယ်ဘယ်လိုထိုင်ရမယ်ဘယ်လိုမတွေးနဲ့ဘယ်လိုတွေးဘာလုပ်ဘာမလုပ်နဲ့ဆိုတဲ့တွင်တင်ဆုံးမမှုဟာအမြ
ုံးချခဲ့တာဖြစ်တယ်ပေါ့ဒါကြောင့်
ကဲကဲမန္တဗျာမြတ်စွာဘုရားသခင်ကိုရောမြတ်ဟာကြောဖြတ်နိုင်ခဲ့တာအကြည့်ပဲအကုန်လုံးကုလေးပဲမြတ်စွာဘုရားလောကသားတို့ရဲ့အကျိုးစီးပွားကိုဆောင်ရွက်ဖို့ဆိုပြီးပထမဝါဣတိပတနာမဝါဆိုတယ်ဣတိပတနာဝါဆိုပြီးတော့ဝါကြွထာနဲ့ခရီးထွက်ဥရဝေလတော့ပဲခရီးထွက်ပြီးတော့ကြွထိုက်ကြွထိုက်တဲ့ပုဂ္ဂိုလ်တွေကို တရားဓမ္မဟောပြောတိကံစီယုံပြီးမြတ်စွာဘုရားမှန်တရားကိုသိစေဖို့ကြိုးစားအထောက်ခဲ့တယ်ဒုတိယဝါတတိယဝါစတုထဝါရာဇဂျုံမြို့မှာပဲသတင်းသုံးနေထိုင်ခဲ့တယ်နောက်ဆုံးမှာမြတ်စွာဘုရားဆွေတော်မျိုးတော်တွေစီသွားတဲ့အချိန်မှာတောင်မှပဲစံကျင်ဘက်တွေကြုံရသေးတာအထင်သေးမှုမလေးမစားလုံးမှုဆိုတာတွေကြုံခဲ့ရသေးတာပဲအဲ့ဒါလို့ ယသဗျာရဲ့ဘဝမှာခက်ခဲတွေဘယ်လိုပဲကြုံကြုံတိခဏ်ဉ္စခွန့်လွှတ်ခြင်းနဲ့သွားတာကိုဝါမြောက်တဲ့အခါကျတော့နဝေမံကောတံပိယံလို့ဆိုတဲ့အတိုင်းကိုဝါဆိုတာယသဗျာရဲ့တတ်တော်ဟာဒီ43နှစ်သုံးနှစ်ထဲရောက်သွားပြီပေါ့နော် တတ်တော်43နှစ်သုံးနှစ်ဆိုအမတန်မှကောင်းနေအရွယ်ပေါ့အဲ့ဒီအရွယ်မှာမြတ်စွာဘုရားကောသံဗိပြည်ကိုကြွတာဘာဖြစ်လို့ကြွလဲလို့ဆိုကောသံဗိမှာထင်ရှားတဲ့တထေးကြီးသုံးဦးကတာဝတိမြို့ကိုလာပြီးတော့မြတ်စွာဘုရားကိုသူတို့ကိုယ်တိုင်လာပြီးတော့ပင့်သွားကြတယ်ကောသံဗိပြည်ကိုအုပ်ချုပ်နေတဲ့ဥတေနမင်းကပင့်တာမဟုတ်ဘူးမင်းဆိုးရာဇာကပင့်တာမဟုတ်ဘူးတထေးကပင့်တာ တော်ဒီပြေကြွတော့ငါလည်းပဲကောသလမင်းကြီးကပင့်တာမဟုတ်ဘူးအနာရဘိန်တထေးကပင့်တာအဲ့ဒါလို့ ਨੇ တရဝရီအကျိုးအတွက်လက်ခံပြီးမြတ်စွာဘုရားလောကမှာဒေသစာတွေကြွချီးပြီးတော့ကောင်းကျိုးချမ်းသာတွေရအောင်ကျိုးပန်းအားထုတ်တော်မူခဲ့တာနာနေခြင်းမပြုတ်ဘူးအင်တန်မှ ဘုရားကိစ္စ၅ပါးလို့ဆွဲထဲမှာဖော်ပြထားတာမြတ်စွာဘုရားမှာနားချိန်ဟာအမှန်တမ်းနည်းပြီးတော့ကြိုးစားအထုတ်တယ်။၄၀၅နှစ်တာကာလမှာအလုတ်ဒီအများကြီးပြီးအောင်ကြိုးစားအထုတ်တယ်။တရားဟောစရာရှိလို့ရှိရင်ဘယ်လောက်ပဲဝေးလံဝေးလံကြွသွားတာပဲ။ကြွသွားတဲ့အခါမှာအရေးတကြီးသွားရတဲ့အခါမျိုးရှိတယ်။ဖြည်းဖြည်းတက်တာသွားရတဲ့အခါမျိုးရှိတယ်။ အရေးတကြီးသွားရပြီဆိုတဲ့အခါကျတော့မြတ်စွာဘုရားယမယံခစိတ်တကမနာလို့ခေါ်တဲ့စိတ်အသွားနဲ့သွားတာမျိုးလည်းရှိတယ်စိတ်သွားတယ်ဆိုတာဒီနေရာမှာယုတ်ခန္ဓာကိုယ်ကြီးကပျောက်ပြီးတော့ဟိုနေရာမှာဘွားကနေပေါ်သွားတဲ့ဟာမျိုးပေါ့နော်ကွေးထားတဲ့လက်လေးကိုဆန့်လိုက်တယ်လို့ပဲဒီနေရာမှာပျောက်ပြီးတော့သွားလို့တဲ့နေရာရောက်သွားတာစိတ်တကမနာကာယကမနာဆိုတာဖြည်းဖြည်းပဲလမ်းလျှောက်ပြီးတော့ ရန်တန်ငါးတွေချမ်းရံပြီးလမ်းခရီးမှာရှိသမျှလူတွေတရားဓမ္မဟောပြောသူတို့ရဲ့ကောင်းကျိုးချမ်းသာတွေကိုရရှိစေပြီးတော့ကြွတာအေးလောကလမ်းမှာတွေ့တဲ့ပုဂ္ဂိုလ်တွေကဘုရားကိုကြည်ညိုတဲ့ပုဂ္ဂိုလ်တွေရှိတယ်မကြည်ညိုတဲ့ပုဂ္ဂိုလ်တွေရှိတယ်ကြည်ညိုလေးစားတဲ့ပုဂ္ဂိုလ်တွေဟာလက်ဥကလေးတစ်ချိန်လောက်ချိန်လိုက်တာနဲ့ပဲကောင်းကျိုးချမ်းသာတွေရပြီးတော့တည်သည့်ချမ်းမြေမှာနတ်ပြ
ဒါကမြတ်စွာဘုရားရဲ့တောင်းဝန်မဟုတ်ဘူးမြတ်စွာဘုရားဘက်ကမာယွန်းတာမဟုတ်ဘူးသူတို့ဘက်ကမာယွန်းတဲ့နှလုံးသွင်းတဲ့မြတ်စွာဘုရားကိုစမ်းကျင်ကြတာစမ်းကျင်တဲ့ပုဂ္ဂိုလ်ကဘာနဲ့ဥပမာတူတော့ဆိုရင်မြည်ဆိုတာမြည်ဆိုတာသူကသူစီးနေတာပဲလူတွေရဲ့ကောင်းကျိုးချမ်းသာပေးဖို့လောကမှာမြည်ကြီးတွေဟာစီးဆင်းနေတယ် တို့တော့အဲ့ဒီမြေကြီးတဲ့ဆင်းပြီးတော့မြေနဲ့လို့တည်တဲ့ပုဂ္ဂိုလ်ဟာမြေရဲ့အပြစ်မှာမဟုတ်တာဆင်းတည်တဲ့ပုဂ္ဂိုလ်ရဲ့အပြစ်သာဖြစ်တယ်ပေါ့အခုလည်းပဲမြတ်စွာဘုရားကိုတွေ့လို့ချင်းညိုလေးစားပြီးလက်အုပ်ချီတဲ့ပုဂ္ဂိုလ်ကြီးကောင်းကျိုးချမ်းသာရတယ်ဘုရားကိုစန့်ကျင်တဲ့ပုဂ္ဂိုလ်ကြီးကြတော့လေထိုစန့်ကျင်တဲ့သူတို့ရဲ့လောက်ရကသူတို့ကိုပြန်ပြီးတော့ဒဏ်
ြီးကိုခေါင်းနဲ့ဝင်တိုက်ရင်နိုင်ရန်ကမာလို့
ดีลูเตียร่าลูกพี่ลูกไม่อยากบุได้ได้ลูเตียร่าเว้ยนายยังยังเป็นหัวผู้เขาเนี่ยเว้นเขาเนี่ยลูกยังเป็นด่าเล่นพี่เด็กบ่แล้วก็จีมาดีลูเวชิยาสบยาหัวสั่งจีเมลูด่าสั่งจีเมลูดูเย่นั่นลงด้วยมันมังกรหูดูเย่อากูดูเนี่ยตัวดูตัวละยาสบยามาดีลูเด็กข้าอยากว่าจะยิ่งสุดามีชีวิตตัวกูเลย พันธุ์นี้เด็กเขาตัวเขาขันซาตัวอะไรทับเสด็จบ่เอรุลูกก็จูตีบ่บ่ด้วยแต่ว่าที่มีอยู่กันในวิโรกว่ามีอยู่แต่ตอนเลี้ยงเนี่ยตอนนี้ยังมาก็ต้องมีปีกจวาร์แล้วก็ต้องมีปีกจวาร์เลยครับยาสบยาอารมณ์ก็ชูสูจาระเล็กขนาดนั้นมหัพุก็ต้องมีปีมีอยู่มาในจาระปกุลีพยายามเอาลาระเนี่ยตัวใหญ่เนี่ยสั่งจะไม่ได้คือว่า จุดเดียวบีโร่ชาวสินีเด็กเกิดยศวิยาก็ต้องมีปียาวลาระในที่ใหญ่เนี่ยพาลูกขยันเดินเลยลูกสุรุษีชาวมียาวบีโร่เกิดในทุราโร่เซย์ราโร่ดามิโอรีเนี่ยยังเจ้าอ่ะโลกันลูดาริฮะไม่รู้มองทางอะไรสิ่งนี้เนี่ยยศวิยาก็ยังลูกจ้า ปุถุวะอุสังบีโรอาบีอามยาลลุนิเดเลสุยผู้ใดนำมีมีเบียบเสด็จมากันดีสุดเลยตัวอุสังบีโรมยาวไปเลยเวจีดนาเปียบีโรกะเลกว่าลำบากลุ่ยยันดังอะไรจวาลาลุชิเสียใจถวะที่มาไม่เนวอ่ะเช่นชาวมูรีผิวเกลี่ยอ๋อยาสวาบียาเย่ที่ดาริฮะ ก็ต้องมีพี่มาเช่นชาวมุขขังเงียบเลยปอเอรุลูเช่นชาวมุขขังเงียบที่ขังยาเลยเฉยมาเลยจีเลยเช่นนั้นนะมันที่มีก็เช่นยาเลยที่วิโรดมีอยู่ในสงฆ์ตัวเราลูเรก็เสียใจเลยเสียเลยอุสุรีสิ่งนี้เลยที่วิโรดสั่งจะไม่ลงนี่เลยปกุลเช่นชาวเลยว่าลงไม่ยาลงไม่เนี่ยเช่นชาวเลยไอ้เราดีมาไม่ได้ยังก้าวไม่ได้วิโรดจะช้าตัวใจอ่ะอ๋อ ยาสับยาก็เส้นเส้นลีเป็นมีเลยอันนั้นนะฮอบบาวีที่อันนี้จะชาตัวเอริกาเซย์เอาไปลงเลยส่วนเอริกาเซย์เราเลยที่วิโรดจะเนียช่วยรับอพยาเนี่ยส่วนเอลูสโลชินแล้วก็ยิ่งมาลูโรลูกาวเนี่ยลูโซเบียมยาเนี่ยส่วนลูโซอพยาคนนี้ยาวเลยเสกขามาเวทีนี้ยาวเลยเสกขามเซลูทวีปยี่เจ็ดชาวเนี่ยมาส่งไหนมือเลย ทีนี้อาพิเศษพิจารณาทีนี้มาเป็นยังอยู่ลุ้นเนี่ยลูกยศวิญญาณนิรันดร์คือสมะอวาระปีละก็ต้องมีปีมาพิเศษพิจารณาก็ต้องมีมาเป็นยังอย่างเป็นเอร่าจะบอกยศวิญญาณเช่นนั้นนายจะดูแลมันขามีก็ต้องมีปีมาเสพีเดินดูเนาะแต่เสพีเนี่ยเช่นชาวเดลูรีเสียเดลูรีอาป้าพยาตัวละไม่พอถ้าว่าประมาณจงดูอย่างเด็กแค่แค่จะคุ้มไป ดูดีอ่ะพิจารณาได้คือจงน่าพิจารณ์ก็ต้องมีพิมาวาสุบีโรก็ต้องมีพิมาเดินตรงเนี่ยเช่นพอเช่นเลยลูกสาวถ้าจะรอมีมีเด็กที่ตาวกะยังหันอีกด้วยมามันยิ่งมันยุ่งเนี่ยขยันพิจารณ์เนี่ยยิ่งคงมุพิจารณ์เนี่ยพิจารณาได้คือเอริพิจารณาเนี่ยปัตติบีโร วินิมหาเวกปาลีมาเลยเวก็ตามไปขันกาลุสบีโรมาดันเดินทารีแต่เราพิจิตรส่งมาดันเดินทารก็ต้องมีปีอย่างนี้ฮะมาพิจารณาเด็กกิสาลีได้คือบอกมาอันยิ่งบ้าบีโรเช่นมียาจาราดิสิบอ๋อทารีก็รู้โลกามาพิจิตรพิชชาสิได้กิสาลีบ้าเดียวเนี่ยเดียวเนาะเช่นมียาจาราบิดาสุเรมาเลพิจารณาเวยักวัดเทมาเลพิจารณาเว พ่อเด่นนี่เรามาเล็บเช็ดได้ได้เลยเป็นยามาเวสสุสุอันยิ่งพ่อพี่รู้พิจารณาอยู่เรียลูกอาจีมาเอ็มดามาเช็ดทีเดียวไหมมันยิ่งยิ่งมือสุดเลยมันยิ่งยิ่งมือฮะลูกอาจีมาเช็ดได้ดูเรียดจะช้าดูเรียเจ้าหนูมันจะบูบ่มันยิ่งยิ่งเด็ดเท่ามาเรามันยามาดูอยู่เรียตัวนั้นไม่ชี้เลยลูกสาว กบ่าก็ต้องตีเนาะตลอดตีเมียนมาดีฮะมันยิ่งยิ่งฟูสุดแล้วเอาเรื่องร้องสุดตอนนี้จะเล่าอะไรไหม
ရန်ကုန်သွားတော့မဟာချလလန်ကွန် ယူနီဗာစီတီက မြို့သမီးတယောက် ပမခ မြို့သမီးတယောက် ပမပြေလာပြီးတော့ ပညာရေး စီးပွားရေးကို research လာလုပ်တယ် မေးတယ်မြန် အေး ပညာရေးတော့ ဘာသာရေးနဲ့ ပတ်သက်တဲ့ ပညာရေးတော့ ငါ ပြောမယ် လောကီ ပညာရေး ငါ မပြောနိုင်ဘူး မပြောဘူး စီးပွားရေး လည်း ငါ နဲ့ မဆိုင်ဘူး ငါ မပြောဘူး ပညာရေး မေးချင်တော့ လာခဲ့လို့ ဆိုပြီးတော့ မေး ကျောင်းနေဘာသာတရားနဲ့ပတ်သက်တဲ့ပညာရေးတွေအကြောင်းရှင်းလင်းဖို့ပြပြောဆိုပြီးတော့နောက်ပိုင်းအလွတ်စကားပြောတဲ့အခါမှာအဲ့ဒီအမျိုးသမီးရဲ့ဘာတော့ဆိုဘာမေးတော့ဆိုရှင်ဖျားတဲ့ဗမာပြည်မှာဗမာတွေမငင်ကြွဖူးလို့ကြားတယ်တဲ့ဤဟုတ်တယ်ဘာကြောင့်တော့နဲ့သူကပြောဘာကြောင့်မှမဟုတ်ဘူးတို့လူမျိုးတွေရဲ့သွေးသားကြောင့်ဖြစ်တာလို့ပြော ဗမာလူမျိုးတွေကဝမ်မင်းရှိုးနဲ့ဟီးရိုးတွေကြီးပဲလို့အကုန်လုံးဘယ်ကိစ္စပဲဖြစ်ဖြစ်ဝမ်မင်းရှိုးတကူကောင်းလုံးကြတယ်နော်ဟီးရိုးတွေတကယ်သူရဲကောင်းနေပဲလို့တို့ဗမာပြည်ကလူတွေကနော်တယောက်တယောက်ထူးချွန်ပြီးစူပေါင်းလက်တွဲလုပ်တဲ့အကျင့်အင်တာမအားနေတယ်လက်တွဲပြီးလှုပ်ဆောင်မှုအားနေတယ်သူတွေငါတာဖို့အတွက်စူးစမ်းကြတာဝမ်မင်းရှိုးပေါ့တယောက်တည်းကောင်းတာကိုပြအချင်နော် ဖွဲ့အသင်းနဲ့အောင်မြင်တာကိုမလို့ခြင်းဘူးတယောက်တည်းကိုလို့ခြင်းတယ်ဒုစီကဟီးရိုးတွေများတယ်လို့အဲ့ဒါလိုပဲဖြေလိုက်တော့ကြီးနေတယ်သူဟာသူဟုတ်တယ်ဒါဟာညီညွတ်မှုဆိုတာရသော်ဗျာဒခင်ကိုရမြတ်ကိုယ်တိုင်ကလည်းညီညွတ်မှုကိုလေးထားခဲ့တယ်မြန်မာနိုင်ငံလွတ်လပ်ရေးရပြီးတော့ပထမဆုံးပြည်တော်စုသမ္မတမြန်မာနိုင်ငံတည်ထောင်တဲ့အချိန်မှာအင်ပလန့်လို့ခေါ်တဲ့နိုင်ငံတော် တစိတ်ထဲမှာပါပါတော့ဆိုတမက္ကန္တံတဘောတုခေါ်ဆိုစာရန်ကြီးပါတယ်အဲဒါနော်တမက္ကန္တံတဘောတုခေါ်ညီညွတ်သူတို့ရဲ့အကျင့်ဟာချမ်းသာကြောင့်ဖြစ်တယ်ဆိုတဲ့စကားကြီးပါတယ်ဒါပေမဲ့နောက်ပိုင်းတော့အဲ့ဒီစာရန်ဟာပြောပြတ်သွားပြီမရှိဘူးအဲ့တော့ညီညွတ်ဖို့ဆိုတာတော့လိုအပ်တာတော့မှန်တာပဲသို့တော့လူတွေဟာနာနာဆန္ဒနာနိစ္စတရား စိတ်ဆန္ဒခြင်းကမတူကြဘူးအတွေးတွေကမတူကြဘူးမတူတဲ့အတွေးတွေပေါင်းဆက်ထားဖို့ဆိုတော့အတော်ခဲနေဝမ်မင်းရှိုးဟီးရိုးဆိုတဲ့စိတ်ဓာတ်တွေရှိနေရင်ကတော့ပို့ပြီးတော့စုစည်းလို့ခက်ခဲတာပေါ့အဲ့ဒီမှာရသော်ဗျာရဲ့တပြိတာဝကတွေထဲမှာလည်းပဲဒီပြဿနာလေးမဖြစ်စလောက်ပြဿနာလေးကနေပြီးစိတ်ဝမ်းကွဲပြမှုတွေတစ်ချိန်တည်းမှာဖြစ်ခဲ့တာ အဲ့ဒီဖြစ်တဲ့အချိန်မှာဒီနေရာမှာဖြစ်တာကတဘာဝမဟုတ်ဖြစ်တာကတဘာဝမဟုတ်မထူးဆန်းဘူးလို့ပြောရတယ်။ဘယ်နေရာဖြစ်ဖြစ်အကွဲပြဲဆိုတာရှိမှာပဲ။သို့တော့မြတ်စွာဘုရားရဲ့ယက်တိမှုဟာအလွန်မှတ်သားစရာကောင်းတယ်။ဒီလိုနှစ်ဦးကွဲလာပြီးနှစ်ဖွဲ့ဖြစ်သွားပြီဆိုတဲ့အချိန်မှာမြတ်စွာဘုရားဟာဘယ်လိုယက်တိခဲ့တယ်ဆိုတာကိုမှတ်သားပြီးတော့မြတ်စွာဘုရားကကြည်ညိုလို့ မဆုံးနိုင်တော့အောင်လူသားဆန်တဲ့တိခဏ်ခြင်းခွင့်လွှတ်ခြင်းအကျဉ်းအားတရားကြီးမာခြင်းအမျှော်မြင်ကြီးမာခြင်းဆိုတဲ့ဂုဏ်တွေဟာအံ့ဩဝေဟာတွေ့ရတယ်ပေါ့။တာမန်ပုဂ္ဂိုလ်ဆိုရင်မှန်တာပဲမှန်တာငါလုံးမှာပဲဆိုတဲ့လူတွေကအများကြီးပဲရှိတယ်နော်။မှန်တာဆိုမြတ်စွာဘုရားသခင်ကိုရောမြတ်စကားပြောတာပဲချီးအောင်လေ။ဘုရားပြောတဲ့စကားမှာ လူတွေပြောနေရှိတဲ့စကားလေးမျိုးတည်းကမြတ်စွာဘုရားစကားချောက်မျိုးတည်းကမြတ်စွာဘုရားစကားနှစ်မျိုးပဲပြောတယ်နှစ်မျိုးဆိုတာဘာလဲမှန်လဲမှန်ရမယ်အကျိုးလဲရှိရမယ်ဒါဟာအခြေခံထားတာမြတ်စွာဘုရားနှုတ်တော်ကထွက်တဲ့စကားသည်မှန်ရမယ်အကျိုးရှိရမယ်သို့တော့ကြိုက်တဲ့လူရှိမယ်မကြိုက်တဲ့လူရှိမယ်ဟောဒီနှစ်ခုတော့ကွဲပြားသွားတယ်စကားမှာကြိုက်ခြင်းကြိုက်မကြိုက်ခြင်းနေ မှန်တဲ့အကျိုးရှိတယ်မြတ်စွာဘုရားပြောတဲ့စကားမှာဒီလိုသို့တော်မှန်လဲမှန်တဲ့အကျိုးလဲရှိတယ်လူလဲကြိုက်တယ်ဆိုတဲ့စကားကိုမြတ်စွာဘုရားအမြဲတမ်းပြောတာလားဆိုဘယ်ပြောမှာတော့ဒီစကားမျိုးတောင်မှမြတ်စွာဘုရားယရိတံတတ္တရကာလင်ညုတာချိန်ခါလိုက်မှပြောတာနော်ချိန်ကြည့်သေးတာဆိုလိုတာကမှန်လဲမှန်တဲ့အကျိုးလဲရှိတယ်သူများလဲကြိုက်တယ်
ပြောချိန်တမ်းမှာပြောတယ်အဲ့ဒီစကားတော်မှာပဲအချိန်မီပြောတာမဟုတ်ဘူးမှန်လဲမှန်တယ်အကျိုးလဲရှိတယ်သို့တော့ပြောခံရတဲ့ပုဂ္ဂိုလ်ကမကြိုက်ဘူးမကြိုက်ပေမဲ့လို့ပြောတဲ့နဲ့အချိန်မှာဆိုရင်ပြောတယ်ဒါမြတ်စွာဘုရားရဲ့တုက္ကဋကုံတော်နဲ့ပတ်သက်ပြီးတော့ချီညိုလေးစားစရာအဲ့တော့မြတ်စွာဘုရားဒီလိုသုံးသွားတာဆိုဘုရားရဲ့တပည့်တော်ကတွေရောဒီနေ့မလိုက်သင့်ဘူးလားလိုက်သင့်တာပေါ့ ရသော်ဘုရားရဲ့နိဗ္ဗာန်သူပြောတဲ့စကားဟာမှန်ရမယ်အကျိုးရှိရမယ်သူများကြိုက်ခြင်းကြိုက်မယ်မကြိုက်ခြင်းနေမယ်ပြောသိရင်ပြောမယ်ဟောပြောသိတဲ့အချိန်ကြာလာလို့ရှင်ပြောတယ်လို့ဆိုလိုတာပေါ့နော်အဲ့တော့လောကလူသားတွေဟာဒီပြောကြတဲ့အခါမှာအေးငါမှန်တာပြောတာပဲငါမှန်တာပြောတာပဲဆိုတာတခုတည်းနဲ့အချိန်မတန်ပဲနဲ့ပြောလို့ရှင်လေ ကိုပြောတဲ့စကားဟာအောင်မြင်မှုမရနိုင်ဘူးတဲ့ရသော်ဘုရားကြတော့မှန်တာပြောတယ်ဆိုတိုင်းမပြောဘူးမှန်ပြီးတဲ့နောက်မှာအကျိုးရှိဘူးလို့အသေးတယ်ပေါ့မှန်တော့မှန်တာပေါ့အကျိုးမရှိတာရှိသေးတယ်လေဘာအကျိုးမှမဖြစ်တဲ့စကားမျိုးဆိုမပြောဘူးပေါ့အဲ့တော့ရသော်ဘုရားသခင်ကိုရောမြတ်ရဲ့ယတ္တိမှုဟာအလွန်ကျင့်နှက်เสียအားရเสียကောင်းတယ်ဒီမှာကောသမေခန္ဓာကအိမ်မှာ ဒီဇလန်းလေးကိုမှတ်တမ်းတင်ထားတဲ့အတိုင်းပြောရမယ်ဆိုရင်ကောသမေပြည်မှာမြတ်စွာဘုရားသတင်းသုံးနေတဲ့အချိန်မှာတဲ့ယဟန်တပါးဟာအဘပြစ်မှုတစ်ခုတင်းရောက်သွားတယ်အဲ့ဒီတင်းရောက်သွားတဲ့ပြစ်မှုကိုသူကအပြစ်ရှိတယ်လို့သူပထမယူဆတယ်အဲ့ဒါလို့ယူဆတဲ့အချိန်မှာဂျန်နဲ့ကိုရော်တွေကဒါလေးကတော့အပြစ်မဟုတ်ဘူးလို့အဘမသိမ့်ဘူးလို့ယူဆတယ်ပေါ့နော် တခြားကိုယ်တော်တွေကအဘမသိမ့်ဘူးလို့ယူဆတယ်သူကတော့အဘသိမ့်တယ်လို့ယူဆတယ်အများကအဘမသိမ့်ဘူးလို့ယူဆတဲ့နောက်ပိုင်းရောက်တဲ့အခါကျတော့သူကိုယ်တိုင်ကလည်းပဲအဘမသိမ့်ဘူးလို့ယူဆလာတယ်အဲ့ဒါလို့ယူဆတဲ့အခါကျတော့ဂျန်နဲ့ကိုယ်တော်တွေကအဘသိမ့်တယ်လို့ယူဆကြပြန်ရောဟောဒါလေးကပြဿနာတစ်ခုဖြစ်သွားတာပေါ့နော်ဒီဟာလေးကစတယ်အဲ့တော့အပြစ်ဆိုတာလဲကြီးမားတဲ့အပြစ်ကြီးမဟုတ်ဘ
Pony little goody look on a wissa goody pot, no? Wissa goody so that twilight when a kama. He done that ye, sir. Dancin, say jore ye. She don't know, kuaro, spray net donuts or cause I'm sure. Quackaline at donosin, eri quatema ye jam mataga yabu so that she can sit pot, no? Also, now bogo de. ที่อาจารย์จันทร์ทาแก่เลยสมก้าวบ่ดาวสิกันตะคุอนิเนี่ยปัญญาทราชื่อเนาะเอริปัญญาฉัคคะเลชื่อเด้อบ่ปัญญาฉัคคะเลก็วินีสุลาวะกะปาลีเด้อมายัสสะพะยากะยะหันนี่กูไล่หน่ายาแม้อนิเลเนี่ยณอาสมณะตระวะกิอุตตกันเตเตตัพพังอาสมณะ ตระวะกะဆိုတာတန်တဲ့ရေစေကြောတဲ့ရေကွက်ကလေးတွေမှာဥဒကံနတ်တေးတေးတက်ပံရေချမ်းနေမထားခဲ့ရဘူးကိုသုံးနဲ့သုံးပြီးမောက်ထားခဲ့ပေါ့เนาะနောက်သုံးတဲ့အခါမှာဟိုနောက်လူတွေ့နောက်ရှက်မဖြစ်အောင်ကိုသုံးနဲ့ဒီတန်တဲ့ရေစေကြောတဲ့ရေလေးကိုဒီထဲမှာခွက်ထဲမှာချမ်းထားခဲ့ရဘူးအကုန်သုံးသွားရမယ်လို့ဒီဥပဒေလေးတစ်ခုရှိတယ်ဒါလေးကလည်း ဘုန်းကြီးတွေအနေနဲ့တန်ဃာတွေအနေနဲ့ပြောမယ်ဆိုလို့ရှိရင်တော့ဒီအပြစ်ခုနှစ်ဆင့်တတ်မှတ်တာခုနှစ်မျိုးတတ်မှတ်တာရှိတယ်အဲ့တတ်မှတ်ထားတဲ့အထဲမှာဒီအပြစ်လေးကဘာမှလောက်ရက်ကလေးတစ်ခုအနေနဲ့ချွင်းချက်ကလေးတစ်ခုလို့ထောက်ပြစရာအပြစ်ကလေးပဲဒါကြောင့်မို့ပါဠိလိုတော့ဒုက္ကတလို့ခေါ်တယ်မင်းလောက်တာမှားတယ်ဒါမလုပ်သင့်ဘူးယဉ်ကျေးမှုအနေနဲ့မတော်ဘူး နောက်သုံးမဲ့ပုဂ္ဂိုလ်အတွက်မကောင်းဘူးဒါကြောင့်မို့ဒါမလုပ်သင့်ဘူးဆိုတော့အပြစ်ကလေးပဲဒုက္ကတမှားရမှုချွတ်ချော်မှုလေးပဲလို့နောက်တစ်ခုပါးစပ်နဲ့ပြောတဲ့အခါမှားလို့ရှိရင်လေဒုဗ္ဗာတိတာဆိုတဲ့ဒီအပြစ်ကလေးတွေဟာအဘက်ခုနှစ်ပုံထဲမှာအသေးအဖွဲလေးတွေပေါ့နော်အသေးအဖွဲလေးတွေအဲ့ဒီဒုက္ကတမလုပ်သင့်ဘူးဆိုတာလေချွင်းချက်ကလေးဆိုတဲ့ဒီပြစ်မှုအသေးလေးတွေ
Di adili dega sabio, anumadi du wisi du biada dawi. Ya sabia ga somat. Di adifu dega sabio, uri sura laina yare. Malaina loshe adifu ya chifia la naine po. Daja wodi adifu dega sabio, laina kaine. Laina jare. Ero kota maka kan kanaka maro, taman li shi doare. Shi doaro, tamabra do. Now the car. Eddie Kodamaka Kanagao, Puene, Takara Rojaro. Dorali, Tiri Jajali, Pobjata, Baronzo. T. Pinyata, Jano, Naba. Pinyata, Dijivetua. The way be that in it. Taman Boguri Mogu, A Boguria. Pahoduda, Savi Janga, Yaita de Agada Gama. Yes, of ya hot hare diarori, no diare, buguri, winia dara, tamadara, though be the master. Sabiri miazo, no de sound harapsete. Eri kidungaro, no de sound at kick, or a tradition look hot. No de sound hare kick. Pavilu Rosso, sausa and le shida mobu, no de, then no one let no de the yare, pirole, no de sound hare. Tamu Tama Dara Vinaya Dara Tama Dara Sra Yasavya Hore Tamasajya Togdolo Togdi Nodde Agung Yare Vinaya Dara Vinisikanja Liri Nodde Agung Yare Matika Dara Eri Matika Dara Sura Ne Padela Roshi Myamabjiga Ayusa Ne Tiho Jonga Ayusa Madhu Madhu Deve Phunso Che Kwa Tore ตลอดเลยเวดีโหเรยะอะคุณ้าวถะอติอยู่ล่ะตบอဖြစ်หลอกတယ်ပေါ့မြတ်မနိုင်ငံမှာမာတိကဒရဆိုတာဘိက္ခုပါတိမောက်ဘိက္ခုနိပါတိမောက်ဆိုတဲ့ထွေမာတိကမာတိကနှစ်ခုဝိနည်းစည်းကမ်းရဲ့မာတိကတဘွယ်ဖြစ်တဲ့ဥရိမူရင်ဥရိအဓိကဥရိဒီဖွင့်ဆိုချက်တွေမပါတဲ့ဥရိအဲ့ဒီဘိက္ခုပါတိမောက်ဘိက္ခုနိပါတိမောက်မှာလာတဲ့ ဒီစီကံချက်တွေအလွတ်ရတာလို့ဒီလိုအသေးပဲဖွင့်ဆိုတယ်ဒီကနေ့ခေတ်သီဟိုနိုင်ငံမှာဒီဝီနီစီကံနေနဲ့ပတ်သက်ပြီးဒီပုဂ္ဂိုလ်ဖွင့်ဆိုတဲ့အခါမှာမာတိကဒရာဆိုတာသူတို့ကြတော့ဓမ္မသင်္ကနီမှာလာတဲ့အဘိဓမ္မာခုနှစ်ကျမ်းရဲ့မာတိကာကိုဆောင်းတယ်လို့သူတို့ယူဆတယ်အဲ့ဒါလို့ယူဆပေါလုရုံးဆိုဓမ္မဒရာကတုတ်တံဝီနီယဒရာကဝီနီမာတိကဒရာဆိုတာအဘိဓမ္မာ ဒီလိုယူဆပါဗျာအဲ့တော့ဒါလေးလဲတနည်းအားဖြင့်စဉ်းစားစရာပေါ့စဉ်းစားစရာပေါ့ဘယ်ဟာကမူရင်းကြတယ်ဆိုတာပြောလို့တော့ခက်တယ်ပေါ့နော်သူကလဲယုတ်တိတော့ရှိတာပဲအဘိဓမ္မာမာတိကာကိုဆောင်းတယ်လို့ဒီလိုဆိုတယ်သူတို့ဖွင့်ဆိုကြတာအဲ့တော့ဒီကိုရောနှစ်ပါးဒီကိုရောဟာစတတ်တဲ့ကိုရောနေကြည့်ပဲအကုန်လုံးသူတို့တပါးက วินิอธิกคุกขิโลဆိုရင်เมจาပေါ့เนาะသူเมจาဘာသာယကပါတော့ဆိုวินิจันเนี่ยတပါးကเมจาဘာသာယကတုတ်တန်တာအဲ့တော့ဓမ္မတရနဲ့วินิယတရလို့ဒီလိုဆုံးလို့တာပေါ့ဓမ္မတရကိုရောเนาะဓမ္မတရကိုရောတုတ်တန်ဆောင်တဲ့ကိုရောကတုတ်တန်เมจาယူပြီးတော့တင် ပြန်ထွက်လာတဲ့အခါမှာခေါနာကတန်တဲ့ရေခွက်လေးထဲမှာသူကရေချမ်းလေးချမ်းထားခဲ့ကိုယ်မလုတ်ခဲ့ဘူးရေချမ်းလေးဒီတိုင်းချမ်းနေတယ်ပေါ့အဲသူလဲထွက်ရောနောက်ကဝင်နေကိုတော့ဝီနီယတရဝီနီကိုအဓိကထားတဲ့ကိုယ်အဲ့တော့ဝီနီမှာကနအာသမနတရဝကေဥရကံတေတိတပံဆိုတဲ့ဥပရိစီကံလေးရရှိတာ တန်းတဲ့ရေခွဲမှာရေကိုခြံထားရဘူးဆိုတော့စီကံဥရိရှိတယ်ရှိတဲ့အခါကျတော့အဲ့ဒီကိုတော့ဝင်လိုက်တာနဲ့ခွက်ထဲမှာရေခြံထားတာလည်းတွေ့ရောခိုးကိုရောကိုလှမ်းပြောလိုက်တယ်ဒီရေတွေကိုရောခြံထားခဲ့တာလားဆိုတော့ဟုတ်ပါတယ်ကိုရောအဲ့ဒီထဲမှာရေခြံထားလို့ရှင်အဘတ်တဲ့နဲ့ပြည့်ရှိတယ်ဆိုတာမသိဘူးလားလို့ဆိုတော့ဟိုကလည်းရိုးရိုးသားသားပဲမသိလို့ခြံထားခဲ့တာပါဒီလိုပဲရိုးရိုးပဲပြောလိုက်
ฉันทักให้ละไอ้ไม่ดีเลยสิเนาะอภิเษกไม่ใช่บาปูหรอกกูรู้ว่าเปล่าเลยแต่ถ้าตัวเราเนี่ยที่อันยิ่งพูดไม่พูดสักเลยไปป้ามาเชื่อเราได้กี่สามหมอพูดเนาะกูรู้ว่าไอ้ที่มาเยี่ยมฉันได้ลูกเจ้าสิเลยส่วนเล็บตัวอาบ้ากูดีแต่หน้าจ้าเมย์สรุปกูรู้ไม่ดีเลยลูกท้าอันยิ่งไม่ใช่บาปูหรอกกูรู้เปล่าเลยตัวนับบาร์ที่กี่สักปีไหนเนี่ยปีไหนไม่เมื่อ คนอาวินัยอัตระวินิโรลูกเด็กกูรู้นึกไม่สั่งนึกไม่สั่งเมื่อเนี่ยตู้จะไปเรื่อยซาเต็มไปเรื่อยเฉยยาวเด็กข้าจ้าละเอ้กูรีจะได้เทมเอ้ที่ตั้งแต่ยี่กว่าเทมายี่ฉันสอนมาทายาหูพอดีสิกันไปสิเดเอร่าหูกูรอดาลีเราไม่ดีหูเนี่ยสุดยอดละนะหูกูรอดาลีไม่ดีหู หัวกรอกตู้แต่ไม่ชาเนี่ยตัวเราดาลีไม่ดีหูเดี๋ยวเราเล่าท่าเรื่อยสุดอันลูกพี่อ๋อยพี่อ๋อเนี่ยข้าจะรู้ตู้จะไปเรียนเนี่ยหัวกรอกยังจะไปเรียนสิ่งที่เราเอ็ดดี้กรอกเองก็ที่จะกันเลยจ้าอย่างหัวกรอกยังตู้แต่ไม่ชากรอกยังจะไปตัวพี่อ๋อจ้าเลยมิโนเซียจีอาดาลีเราไม่ดีหูสบายละมิโนเซียจีจ้า ถ้าอุณหภูมิใต้ไข่หมูลีดพิจารณาเลยเนาะตีพวนเลยเว้ยแต่จะมาลุนุ่มมาสองสี่ลูกชิ้นไม่ทำมาพิจารณาเด็ดเด็ดไหนเนาะเอร่าตัวพี่อะไรข้าจ้าเนาะตู้ทวีริกะจ้าเราตู้เสียตัวเสียวดาวโอ้เสียงพี่อากูโอ้วินิยาดาราวินิเมจ้ากูรู้ว่าพี่อันนี้เลยเสียกับพี่อันนี้เลยเสียงพี่อาดาลีเราไม่ดีหูลูกพี่อ ฮะงานนี้ด้วยหรอวะงานมันจะไม่ทากันมีหรอวะลูกตู้พี่อะไรตู้ก็มันจะไม่สู้กิจกรรมชีวะลูกพี่อะไรอากูจะรู้มั้งงานพี่สิเดี๋ยวเขาลาพี่อะไรนั่นละลูเลยไม่สูบีหรอหอมมุดตาวรานี่ตัวพี่อันพี่ลูเลยเนาะแต่เวลาเลยเวหูดาลีเราไม่ได้บูสูบีหรอลูอาบแต่เวลาเลยลูเลยสูบีหรอเอเรลูรีเอชิมยาโกย่าเอชิมยาโก เชื่อมยาอะไรเข้ามางาไม่จำเป็นเราไม่ได้งามาพิมพ์สิบุลุตัวแทนสองกุโรย์เขาเนี่ยมาสวยตัวสวยตัวบีโร่ตัวมาพิมพ์สิบุลุยูซาร์เลยถ้าพิมพ์ลุวินิสองกุโรย์จีน่าอาสมะอาสมะนัตราวเกอุระกันติดตั้งสุรศิกันยาตุพิชิตพิชิตสวีโร่ตัวบาดวับเยอะรู้ส์ ตั้งอะไรเพื่อสิ่งไรบีโร่ยิ่งย่อไรบีโร่โน้สอดเลยสิ่งนี้สิ่งนี้ตัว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 ต
ညနေဝိနည်းရထုံတန်းစင်လာကအဘတ်ကိုမရှိဘူးဆိုလို့ရှိရင်နှင်ထုတ်ရတယ်သူကနှင်ထုတ်နိုင်권ရှိတယ်အဘတ်တရားအဋ္ဌတနေဥက္ခိပတိဥက္ခိတကဆိုအပြစ်ကိုအပြစ်လို့မမြင်ဘူးဆိုတာသူကအပြစ်ကိုအပြစ်လို့မယူစားဘူးဥရေစီကံကိုဥရေစီကံတစ်ခုအတိမမပြူဘူးဆိုရင်နှင်ထုတ်ခံရတယ်သူကနော် မမြင်နဲ့နှင်ထုတ်ခံရတယ်မကူစားရင်လည်းနှင်ထုတ်ခံရတယ်နော်မကူစားဘူးမလုပ်ဘူးဆိုရင်နှင်ထုတ်ခံရတယ်ဒါနဲ့ဟိုကတော်တွေကအော်ဂနိုက်လုပ်ပြီးတော့ဒီဝီနီတို့အုပ်စုကနေပြီးတော့ဒီတုတ်တန်ဆရာကိုအပြစ်ကိုမရှုမှုဆိုတဲ့ပြစ်မှုနဲ့သူ့ကိုတန်ကားနေကျင်လိုက်တာပေါ့ကျင်လိုက်တာအဲ့ဒီတရားရော ကျင်နာဘလို့ကျင်နာတော့နှင်ထုတ်တာဘလို့နှင်ထုတ်တာတော့လို့ဆိုသူနဲ့တူတူဥပုပ်မပြုတ်ပါဘူးဒီကိုတော့ဥပုပ်ပြုတ်လိုက်မလာရဘူးပဝါရဏတူတူမပြုတ်ပါဘူးသူနဲ့တကြောင်းနဲ့မနေဘူးဆွန့်တူတူမစားဘူးဒါမျိုးတွေဖြစ်လာပဝါရဏတူတူမပြုတ်ဆွန့်တူတူမစားဘူးတကြောင်းနဲ့မနေဘူးအဲ့ဒါလို့ကျင်လိုက်တဲ့အခါဒီပြဿနာကြီးလာတယ်ပေါ့တဖြည်းဖြည်းဟိုကိုတော့ကလည်းသူကလည်းပဲဘ သိက္ခာကာမလက်စီပေသလလို့ဆိုတာသူ့မှာလည်းသူ့ခုံကြီးတွေကိုလည်းပဲဒီထဲမှာဖော်ပြထားတယ်တုတ်တံမေချာကိုတော့ကလည်းပဲ
Taman Pogu Mopure, Eri Pogua, Pohoduda, Yasavia diarori, Miaji, Madana Utare Pogure, no? Yasavia diarori, Miaji, Madana Utare. Agada Gama, to no de yatare, Sabi, Miaji, Winiadara, to Amandame Tara, Disavago, to Madira, Mohudire. Madi Damadara, Todani Madare, Winiadara, Winidi, Soundhare. No. Madika Dara, Dre Madika, Domo, Avidama Madika, no de Soundhare. Pandita, Piatta. Adishide, Adile Maside, Yayene, Pialade. No, Tadishide. Pianaleside, Tadileside. Pio ye, so ye, Tadishide. Meda we. Kesariku, singing Sendaloshi, Chatonia, Lenin Yamantina, Dibian Yanashi. Lissi, Yahangong Pita, Odam, Lohu, no, Coco Saka. We need a Uri ne Badavido, Tanyashi, the Uri, Majulo Mu, Uro ne Badavido, Lisa Lainari, Teka Kama, Chinlure, Sanda, Abiwa, Shire, Lutsure, Kondu Witi Dane, Pieso ne Poco Pido. Tugu, Akulu, Abago, Mashu Chenya, Nen Tota, Jim Bietau, Tu said him, Majinapu. Majinadi Dreja, do ye a bound dim shede, than data, than pada. Do net, Mimbure Kurori, a duregoa king, and meme, yenini, nibure Kurori. Eri Kurori, Jojon Piopia. Piopia Biro, Siona Poli, the war. Tu Kulu, Madialo Kare. ซิยุ่นเนี่ยไล่ไปတော့เนาะซิยุ่นไล่ตาตูลุถ่าตะเกอาบะไม่เต็มอาบะไม่เต็มมึงตูอัตตะเมตะขะโพธิมาชื่อดาวอนาปัตติอาสานันตะตะอะเตนไส้สะสรหาดิชื่อดาวมัตตะเมลุถ่ามิวดิอะเปมชื่อบุสรเลยคุณลุ่ฉัตติชื่อดาวเอ้อล่ะดิโกอยู่ไปแล้วตูก็อาบะลุไม่อยู่ซะบุอยู่ซะเว้นเนี่ยตูเส้น อนัปปัตติเอตาตูลุเตอะโลหะอาวะหมอบผู้อะเพ็มหมอบผู้เนาะเนตาอาวะติอาวะลงว่าไม่หอบผู้อนาปันโนมิตูอาวะกูลงว่าไม่เต็มผู้เนาะอาวะเต็มน่ะไม่หอบผู้นัมมิอาปันโนตูอาวะกูเต็มเนี่ยปุคคุไม่หอบผู้อนุขัยโตมินัมมิโอเคเตก็ตูหาเน่นทุ่ไถ่เตปุคคุไม่หอบผู้ไม่เน่นทุ่ไถ่เตปุคคุဖြစ်တယ်မကျင်သင့်เนี่ยปุคคุဖြစ်တယ်อ๋อเนาะ เอ้อดิโลอัตถมิเกนามิกัมเมนะอุคคิโตกุปปีนะตูหามะอ๋อเมียนเนี่ยมะเตย่าเดธรรมะเนี่ยมะหนีเดกันเนี่ยตูโกเน่ทุบดาဖြစ်တယ်ဗောအဋ္ဌာနာရဟအကြောင်းကျစီလျော်မှုမရှိတဲ့အလုတ်เนี่ยตูโกရေးอยู่တယ်ဗောအဲ့တော့ကိုတော်တို့ဟွန်တုမီအာယတမန်တော်ဓမ္မတော်ဝိနည်းတော်ပက္ခာ ธรรมวินัยอันนี้เนี่ยตู้เนี่ยตู้เบิกก็ทอดขันญาบาลุซี้ยงน่ะซี้ยงเนาะอะมยาจีตู้เบิกปาละเฮาเด้ถ้าไม่เตียาวซี้กันเนี่ยไม่หนีวดิโลไม่ลุเตมูเนี่ยสุบิ๊ดตู้ก็ทอดขันเนี่ยปกโกรีปอละก้อตัมมีปีมาโยก้อติตายุมาทอดขันเนี่ยปกโกรีปอละดิโลเนเบกะตังฆาริกูเปาะปะรอเลยเนเบกะตังฆาริกาตู้เบกะยัตติลาจาเด้ปอยัตติลาจาเด้ไอ้คาตู้ก็อุสุก้องละก้องละรอตู้เบกะยัตติเด้ปกโกรีอ่ะคนน่ะก็เน่นทุบเด้ปกโกรีอุคขิปก
မတရားသဖြင့်လှောက်ထားလို့သွားပြီးတော့ပြောကြတာဒီပုဂ္ဂိုလ်ဟာဒီအာဘသင့်တဲ့ပုဂ္ဂိုလ်မဟုတ်ဘူးဒါကြောင့်မို့လို့ရှင်ဖျားတို့မနှင်ထုတ်တတ်ဘူးနဲ့သွားပြောတော့ဟိုကိုယ်တော်တွေကပြန်ပြောတယ်ကိုတော်တို့တဲ့ဒါအာဘဖဲတဲ့ဒီလိုနအာသမဏသရဝကီဥဒကံတေတိတ္တပံဆိုရဲစိက္ခံချက်ကြီးထင်ရှားရှိနေတာကိုတော်တို့ကိုတော်ကဒါမသိပဲနဲ့ထားသွားတာဒါအပြစ်ရှိတာပေါ့အဲ့တော့ဟိုကိုတော်တွေကပြန်ပြောတယ်
Makotomi Adamando Ita Okitaka Beko Anuadita Kuroro Tunagani be Labi Amabijane Head Ta Vido Lota, Winisikan and Lota Soro, Tubagani Vido, Maya Tishane Ma Anu Warit, Anu Pri Warita Labido Mawonya Nyanelo Pianbiora Erelu Akulu A chimia moody, Paula. Chimia moody, Paul. Sakari, miala, jay long larapo. Osu, nepeka, chela. Hovega de osu, de vega de osu ne. Sunyan, sunyan, ne, sakamia moody, Paula jar. Daiminyare, osu lai nejare. Deare, mediavu ne. Duru de phone, jeje de phone, tari, chela. No, yes of yaye, be that tema, a little chela. ญาณတော်ဘာသွားပြီးတော့ဒီအကျိုးအကြောင်းကိုမြတ်စွာဘုရားသွားလျှောက်တယ်ရှင်ဘုရားတန်ခါးထဲမှာတော့ဒီလိုဒီလိုဖြစ်နေပြီဒီလိုဖြစ်နေပြီလို့ဆိုတော့အဲ့ဒီအချိန်မှာမြတ်စွာဘုရားဆိုတာဒီပြောမယ်ဆိုလို့ရှင်တော့တာမန်ပုဂ္ဂိုလ်လို့စိုးရိမ်နာတို့ပူပန်နာတို့မရှိဘူးလို့ပြောရမှာတိုးတော်လူသားတယောက်အနေနဲ့ပြောမယ်ဆိုရင်မြတ်စွာဘုရားရဟန္တာငါးကြီးကွဲတာဟုတ်တော့ဒီ အဲ့တော့အဘိဓမ္မာနဲ့ပြောမယ်ဆိုရင်မြတ်စွာဘုရားမှာဆိုရင်နေဆိုတဲ့တောကဓမ္မနတာဖြစ်တာကိုပြောတာမဟုတ်ဘူးမြတ်စွာဘုရားလာလဲလျှောက်လိုက်ရောဘာဖြစ်တုံဆိုဘိန်နောဘိက္ခုတန်ကိုဘိန်နောဘိက္ခုတန်ကိုမြတ်စွာဘုရားနှုတ်ကနေထွက်သွားတာเนาะအဲ့ဒီမှာဘိက္ခုတန်ကိုလို့အတိပ္ပယ်ပေါင်းယူတာရှိတယ်ဘိက္ခုဆိုတဲ့ဟာကိုအာလုပ္ပုတ်အနေနဲ့ခေါ်ရဲစကားအနေနဲ့ အဲ့ဒီပဲပြန်လာရှိတယ်နှစ်ခုတောင်မျိုးဆရာတော်ကြီးကတော့ဘိက္ခုယဟန်တန်ခေါ်တန်ဃာတိဘိန်နောကွဲသွားပြီမြတ်စွာဘုရားကတံပမလို့ခေါ်တယ်ဒီစိုးရိမ်နေစိတ်နဲ့စိုးရိမ်ထိတ်လန့်တဲ့သဘောမျိုးနဲ့ဟေးယဟန်ကြီးတန်ဃာကြီးကွဲကုန်ပြီကွဲကုန်ပြီလို့ဆိုပြီးမြတ်စွာဘုရားနေရာကနေချက်ချင်းထားတယ်နော်သွားလျှောက်လိုက်တာချက်ချင်းနေရာကထားထားပြီးတော့ခုနက နှင်ထုတ်တဲ့ကိုရိုလေးစီကိုတန်းသွားတယ်မြတ်စွာဘုရားတန်းသွားပြီးတော့သူတို့ခင်းထားတဲ့မြတ်စွာဘုရားအတွက်ထားတဲ့နေရာပေါ်မှာမြတ်စွာဘုရားအဲ့ဒီပုံမှာထိုင်ထိုင်ပြီးတော့ဒီကိုရိုလေးကိုဘာပြောတုံဆိုမြတ်စွာဘုရားမာခေါတုံမီဘိက္ခဝေပဋိပါတိနောပဋိပါတိနောတိယတမေဝံတတမေဝံဘိက္ခုဩခိပိတ္တပံမိညိဋ္ဌာဘုရားဆုံးမပုံလေးကအေးစာနဲ့ညီတယ်စာရဲတိုင်းပဲဒါတွေရှိတယ်တရားဥပဒေနဲ့ညီတယ်
ဒီအကြောင်းဟိုအကြောင်းလေးတွေအကြောင်းပြပြီးတော့နင်ထုတ်ဖို့မကြိုးစားနဲ့တဲ့ဘာဖြစ်လို့ရုံးဆိုလို့ရှင်เนาะမြတ်စွာဘုရားအကြောင်းပြပြီးဒါခရုကေဟိဘိက္ခုဟိနတ်တော်ဘိက္ခုအဘဒိယအာဒတနိဥက္ကိပိတ္တဘောရယဟန္တံဃာတွေဟာနှစ်ဘက်ခကွဲတော်မယ်ဆိုလို့ရှင်เนาะအဘက်ကိုမရှုမှုနဲ့အပြစ်ကိုမရှုမှုနဲ့ဒီပုဂ္ဂိုလ်မနင်ထုတ်တတ်ဘူးတဲ့မလောက်ကြနဲ့လို့ ญาติสาวพะยาก็อาศีเมียนน่ะเปรอไปဖြစ်ๆเนาะปยัตนาผิดตัวได้เนี่ยมาเบ้เบ้กะมาอ้าไม่ไปอูญาติสาวพะยางารู้ติเด๋งารู้ตัดเด๋โซบิ๊ดตัวไม่ลุ้งเน่เด๋มะเน่ทุ้ยไถบู้เด๋เมนูดาไม่ลุ้งไถบู้เด๋เนาะก้วยตัวเมย์โซลุ้งสิงลงว่าไม่ลุ้งเต็มมูลุดีลุเปียวดาเนาะญิญญุพุอั่วตัวลงว่าเมย์ก้วยเมย์ยาเมย์สิงไม่ลุ้งเต็มมูลุทีสกาโกญาติสาวพะยา တိတိပါပါမိန်ချပြီးတော့ဆက်ပြီးတော့ဘဲကြွသွားတော့ဆိုရင်ခုနကဝန်းရံတဲ့ရဟန်းတွေနင်ထုတ်ခံရတဲ့ကိုရောဘက်ကနေပြီးတော့ဝိုင်းပြီးအားပေးကြတဲ့ဝန်းရံထားတဲ့ကိုရောတွေစီကိုမြတ်စွာဘုရားကြွသွားတယ်ကြွသွားပြီးတော့အဲ့ဒီကိုရောတွေကိုလည်းပဲမြတ်စွာဘုရားကဆုံးမအော့ရပေးတယ်ရဟန်းတို့တဲ့ငါတို့အာဘမသိမ့်ဘူးအာဘမသိမ့်ဘူးဆိုပြီးတော့တဲ့အာဘကိုမကူစားတတ်ဘူးလို့မထင်ကြလေနဲ့ငါမအာ
Nama abjad masih dah. Balu wong kaya malay sura. Sejak memuji jane ide, memuji nere. Beda kerugina, bekuna, perhitan tadaya bi abadi dede dawa. Kau mah pih mah solusi no. Turu, jomji re sini. Dede na jalai bar, ku jalai bar, bahpet le. Dulu sura no. Kau tu mah solusi. Shopping le, ku beka. อาบะมะเต็มมุโซบิ่รเต็งขันมะนี่เนะหลุญะสวะพะเปียวละดีตะเพ็ดจ้ะรอะเรหลุลาเปียวอาบะมะเต็มมุโซบิ่รเต็งขันมะนี่เนะเตรุบ่มาตะดายงจีจิตท้าบิ่รกุสาไลบ่าเลยบ่าเพ็ดเลยกุสาไข่อะเรหลุอะเรหลุญะสวะพะหาเปลี่ยนเปลี่ยนมุเป้เดะอะคามาเปดุมันเนเปวะมาเดบ่าเดคุมาบ่เปียวดิเกษามาเนาะ เออแกวิตาเมษวะพะมาเลยมันเนตาวนซุบแผ่มั้ยสรยินดีปยัตนะเบร่มาเพียชินลุไม่ย่าတော့ถ้าอะเมตะมะโหอี้จี้เดฉะตะคูเว้ยตัวดีกฤษณ์မျိုးมาอะมาอำมันเปียวอะเมกฤษณ์บ่ฮู้นะเพสะลุงโกเว้ยเมษวะพะสงมาต่นเต็มไปเนาะโหตะเพ็ดก็เลยงารู้ลุ้ดตามันเนมงารี้ลุ้ดตางารู้ตี้เดซาบีจ้างงานดีอุบรีชีเดซัวงารู้แท้มาข้องแท้มาชีเดสุบี้တော့เลย โคเจ้าดิเจ้าเจ้าเปียบีเนี่ยทั้งหมดไม่조사เนี่ยเว้ยไม่เปี้ยไม่สวยไม่เลิกไถ่ผู้เด้อฮะตะคู่ตังกาก้วยต่อมั้ยสวยไม่เลิกไถ่ผู้เด้อโหตะเป็ดก็เลยเว้ยงารู้อาภัพมาไม่ตื่นน่ะบาลูกกูซามารงสุบี้တော့เลยไม่เลิกไถ่ผู้เด้อตังกาก้วยต่อมั้ยสุรุษิญเนาะตุเมียตุรุเปล่าได้สกาโกยงจีดออาภิ่ชะไล่บาดีตนาจะไล่บากูซาไล่บาโหดิหลุเมษวะพะยาจ้าဝင်ပြီးတော့ဖြံပြေးပေးတာก็ตะมีရဟန်းนี่จ้าเด้อ เอริมาเมษวะพะยามาอเยติจีเบญโนเบกขุตังโกเบญโนเบกขุตังโกตังฆาริก้วยกุมีก้วยกุมีโนสุเรสกาโกเมษวะพะยานึกกันมิยะบีฉะชิ้นทะพี่รอดิอ้อวาระไปดาเบเนาะอะบลุรงสรอะภเวอสีตะคุกะมะญีมะญุผู้สุโลชิงเอมตะมะจีเล่เดนอกเสร็จต้วยเดมะเหมี่ยวเล่นอะเดนอกเสร็จต้วยเดอะอะมายีลาไหนดาโกถ้าจังหมดเมษวะพะยา มันยินอยู่ผู้สรอเนธาမျိုးมาผิดใจอ่ะอ๋อซုံးมาอ้อล่ะไปดาเนี่ยเพศะลงหมดไม่ตัดไปแล้วเมษวะพะยาดิซုံးมาดาเนี่ยเพศะลงหาติ้งขันมณียาวเออญิญ่อลงมาเลยเออดิโลอุสุนะคุผิดละได้อาการจ้ะจิอุสุนะคุสรอุคคิปกะหลุขอเลย ကိုယဟန်းကိုကျင်ပြီးတော့တန်ဃာတွေကနေနှင်းထုတ်ထားတဲ့ကံဆောင်ရွက်တဲ့ယဟန်းအုပ်စုကတခုဝိနည်းတို့ကောင်းဆောင်တဲ့ယဟန်းအုပ်စုကတခုနောက်တုတ်တန်ယဟန်းကိုဝိုင်းဝန်းပြီးတော့ခြံရံကြတဲ့နှင်းထုတ်ခံရတဲ့ကိုတော်ကိုအားပေးအောင်မြောက်ပြုကြတဲ့အုပ်စုကတခုကောသမီတန်ဃာမှာအုပ်စုကခုကွဲသွားတယ်ဥပုံနေရောက်လာတဲ့အခါကျတော့အနှင်းထုတ်ခံရတဲ့ကိုတော်ကိုဝိုင်းဝန်းဝန်းရံနေကြတဲ့ တန်ဃာတွေကတိမ်ထဲမှာဥပုပ်ပြုကြတယ်ဥပုပ်ပြုတဲ့အခါကျတော့ဟိုကိုရော်ရီကသူတို့ကျင်ထားတာလေအဲ့တော့သူတို့ကနင်ထုတ်တာတဲ့ကိုရော်ရီဆိုဟိုကိုရော်ရီကတိမ်ထဲမှာဥပုပ်ပြုတော့သူတို့ကတိမ်ထဲမှာဥပုပ်မပြုဘူးအတူဥပုပ်မပြုနိုင်ဘူးဆိုပြီးတော့တိမ်ပြင်သွားပြီးတော့ဥပုပ်ပြုကြတယ်ဟောအဲ့ဒီနေ့မှာပဲဥပုဟာနှစ်ခုကွဲသွားတယ်အုပ်စုနှစ်ခုနဲ့ဥပုပ်ပြုကြတယ်မြတ်စွာ
sura, dani ide lain dah cendamu, nyeran semua orang biri ni. Osun aku kue biru ubu biujar. Ada lo ubu biu na biri biu lekama. Jangan baga biasa biasa dua sahul eh, sebiar eh. Nentuk ada kurau wujan dijar eh kurau ni ka, tine ma ubu biujar eh de. Turu tine ubu biu di dua jauh. Nentuk de kurau ni ka, osun aku ka tine biar mama ubu biujar eh la so. Tapi jatuh nara kupsi lah biar. Biasa biasa, pedu mana eh, pedu mana eh, biar di ni amalaji. No, era dihaga sanemuna juga me, midazu dua malave, ku midazu dua malave, cemia lalu si, kuwe layar di bela layar, siapa? Siapa? Amiga mianal layar, fia mianal layar, siapa tuar? Peduwe siapa? Ku manage betina, no, loga luri ale, adem fua deku dua malave, diluwe, depe ku biomesui, mianal layar biokam,
ยาสวาบยาจิดาวเช้าเนี่ยยาสวาบยาไปดูไปมาไม่เบียวว่าลูกเราสู้อุศุกเวนอะไรมันยืนอยู่ที่ไหนเฉยมาเบียวลูกไม่เอาที่เกิดซะถ้าจะว่าลูกยาสวาบยาเนี่ยที่ยัดติมัวเอ็มดามะโอ้ร้องไห้ยิ่งจูบอยู่เลยอันนี้เนี่ยยัดติมัวเอ็มดามะโอ้ลิซาได้เลยอันนี้ทำอยู่สิอ๋อเนาะอ่ะดูอยู่ลิซาอย่างเนี่ยอันนี้ทำอยู่สิ เออลูกอุบบิวเรียกมายานวาลาเช้าเนี่ยคุณลูกอุบบนัสุเวบิวเรียสุโรยาสวาบยาบาเมชีโรสุเอเนนเนนทุกข์ขันยาเรปุกุวอยันนี่เรตั้งอะไรแต่เนี่ยมาอุบบิวเรียสุรางาเปียนยาทาร์เรยัดตุอนุตาวนาโรงาเปียนยาทาร์เรลันเซนแต่เล่าเดสุโรสิถ้าถ้ามีกะแต่ยานิลันจาร์เรถ้ามาวินิยานเนี่ยนี่เรเล่าเพ ที่รู้ว่าเปล่าเลยทำไมวินิจฉัยนี่เอ๊ะเนี่ยเท่าแต่กูรอเรียเลยเว้ยแต่เนี่ยมางับยันยันทาร์เรได้ยันที่อนุตาวนาสุเรยันที่สุราเราอนาวสโลทับบ่พาเราเดสุราอนาวสโลทับบ่เนาะอนุตาวนาสุราสูบอยู่ได้เอรินนักูได้สิกันเดจ่าเราเดสุโลเชนเลยแต่เราไหนเนี่ยทำไมกัดเดียนักูจะลงมือยาสุพยาเดียนิลันจาร์เลย อาการวิตรุลลบุญลงนี้อ่ะวินิจฉัยเนี่ยยี่มันเนี่ยยาสวาบยาสมเชียดสมเชียปีเดียขามาตุลปัจจุบันเราเนี่ยจำยาเดียขาจาโรยานอริฮะที่ดูเรื่องว่าอุบบิวระมาบิวบุอุบบมาบิวบุสุรากูดูเรื่องว่าอุบบิวเนี่ยปกุริกูตมานาตังวาตะการุขอดูเรื่องว่าอุบบิวเนี่ย ดูเรื่องว่าสงสารเลยดูเรื่องว่าในไทยเนี่ยดูเรื่องว่าเดียนาเลยดูเรื่องว่าเดียนาเลยดูเรื่องว่าปวารณาพิวเรศว่าบ่ต่างกันกี่สาเรดูเรื่องว่าเลวยตมานาตามวัตกะสัสสัญญ์ยืดยืดจาเลยเลวกี่สาดูเลวเลยเอร่าโก้ทว่าว่าจะมาดูดีด้วยจ้าเข้าชาติอะไรสโลเชนานาตามวัตกะลูกคอเลยเนาะตามวัตสัสสัมบูรีเข้าชาติอะไรตีดันเลวชาติอะไรสักกูดีกูรอดีกะที่ เนื้อเท่าเด็กกูรอเนี่ยเนื้อเท่าขยันเด็กกูรอวัวยันเด็กกูรอดีฮะนานาต่างวัดกับเสด็จตัวไปตัวรู้กะสัสสัมบุตัวนี้ตัวก็เข้าชาติอันนี้ทับเสด็จบ่ถ้าจะบอกยาสวาบยาเนื้ออุลงฮะที่มันกันเนื้อเผื่อมาไม่ไหลเพนเนี่ยยาสวาบยาไม่จารอมุกเกล้าก่อนเนาะเอรุลไม่จารอมุกเกล้านานาต่างวัดกับสุเรนียมากูเรย์ เจียญาวิโรนานาตังวัตกะพิจารณาเลยสิเดตั้งกากันเนี่ยวิโรอาบักูที่เมื่อชิวลุเมื่อกู้ซาลุอายุวาระกูเมื่อสมลุลุที่เนี่ยเท่าไหร่สิเดปอเอริลุนานาตังวัตกะสัสสัยเข้าไปเข้าชาติอะไรอันนี้ทำอยู่เรื่อยไปนานาตังวัตกะสระนั่นมีอยู่สิเดลุ เออนานาตังวัตกะปกุศลอะลูเลี้ยวเข้าทวีพิเศษนี่เดียวเออลูกเข้าทวีพิเศษนี่ดีด้วยเจ้าน่ะอุลงฮะสิกันเดจ่าวินิสิกันได้ไล่นาวีโรอุบบิวเมย์ปวารณาบิวเมย์สวยมันกันเนี่ยลูกยาสับยาดีลูกเว้ยทำไมกะเดียนิลันจาร์ลูกเว้ยสมเชียบีโรฮจารอมุกเอริมาที่กรอเรกะที่เนียรินยัตตัวดลาลุสไม่ยับผู้ ไม่ยับผู้ภารีที่อ่อนเพลียเราสโลโอ้แต่พันแต่เพนี่แต่เพนกอาเพียงเลยยันสาวน่าจ้านกอาเพียงยันสาวน่าเรียมกับผู้โอ้ทุกท่านเนี่ยโอ้ย้ายถักของท่าที่อ่อนไม่ยับผู้ตัวเล่นเนี่ยโดนน่าทุกท่าที่เพลียเลยบ่เนาะโดนทุกเพศชาวมือเรียบเพลียเอริลูเส้นเพลียเลยข้ามายันสาวยากับป้า ไม่ใช่เลยเลยโซโลชินอากูลูเช่นยานี่เลยปกุริฮาร์เลยยินยอมมือไม่ใช่เดี๋ยวโซโลชินเนาะเดี๋ยวข่อยไปรอทายาเมอุปสรรคล้ออุปสรรคสุดที่มาตัวสันนิษฐานงูตะวันอุปสรรคล้อขอดทีนี้มาเราเลดกันฮัตที่เลดกันล้ออตัวอันดังไล่ข่อยไปรอไม่ได้เลยกูรอดีกูข่อยไปรอทายใครเนี่ยทายาเม แต่เรื่องเช่นมาสโลชินนั่นแหละที่กูรอดีทบ้าจ้าทบ้าจ้าที่รู้ไทยอเมริกาตั้งกับปีนี้แต่เทมาอากูรู้
ตะเนียเร่ไถนาตองมาเวอเส้นไล่คว่บิ่ดอตะอู้เนี่ยตะอู้แล่นล้ําบิ่บิ่ซอกาลุไม่อยากอ๋อลุโซบิ่ดอปูบิ่ดอดีญิ้นข่มหมู่ฤสกามะหมู่ฤไข่ยะหมู่ฤไม่ผิดละอ๋อลุยัสวะพะไถนาก็ฤซะบิ่ดอแล่นหญ่หมู่ปิ่ดทาเร่อะไดยัสวะพะไถไข่เร่เอ้อดิกูรอฤตะล้องเนี่ยยัดตัวละซอไม่ยัดพูไม่ยัดพู สงสารเจ้ามาเลยเวสุญญ์สุญญ์ผิดล่ะอ๋อไม่จีบนัดดีอ่ะတော့เส้นปွားပြီးတော့ล่ะတစ်ဖက်ကမကျင်းน่ะဟိုဘက်ကမကျင်းน่ะမကျင်းน่ะမှုတွေတိုးပွားล่ะတိုးပွားล่ะတော့ยัสสะพยาโกไรตรุจั่วหยอดပြီးတော့ซုံးมาอ้อวาระไปเลยยะหันတို့မငင်းခုံညာเนี่ยไข่ยังไม่ปิ้วจาเนี่ยตะอู้เนี่ยตะอู้ตีขันขึ้นหลบပြီးတော့ညင်ညွတ်စွာနေကြဖို့ဆိုတာကိုยัสสะพยาซုံးมาอ้อวาระไปเลย ไอ้นี่ซုံးมาอ้อวาระเปิดาเนี่ยปัตตะပြီးတော့မေဇိမပဏ္ဍတာပါဠိတော်မှာကောသမိယတုတ်တဟံဆိုတာတစ်ခုရှိတယ်အဲ့ဒါနဲ့အလားတူတဲ့မြတ်စွာဘုရားရဲ့ဆုံးမဩဝါဒပေးပုံကဥပ္ပကိလေသာတုတ်တဟံဆိုတာလည်းတစ်ခုရှိတယ်ကောသမိယဟန်တွေနဲ့ပတ်သက်ပြီးတော့ဆုံးမဩဝါဒပေးတဲ့တုတ်တဟံမှာနှစ်တုတ်ရှိတယ်ပေါ့ဒါကတုတ်တဟံမှာလာတဲ့အချက်တွေအဲ့ဒီလိုမြတ်စွာဘုရားဟာယဟန်တော်တွေ
ကျုံနဲ့အခါမှာမြတ်စွာဘုရားသခင်ကိုရောမြတ်ဒီတိခံဖို့ခွင့်လွတ်ဖို့ဒါတွေပဲတလျှောက်လုံးဟောလိုက်တယ်အာဂေါရိနာဇီနေကောရံတို့နာဟိဝေရနာဝေရာနိတို့ဒါတွေနဲ့ပဲမြတ်စွာဘုရားယံယံချင်းမတုံလင်းဖို့ဆိုတယ်ညီညွတ်ရေးတရားတွေကိုပဲမြတ်စွာဘုရားဟောတယ်နောက်ဆုံးမှာဒီကဟုမေနာလေးရဲ့ဒီကတိကောသလမင်းကြီးရဲ့ဒါဒီကဟုမေနာလေးရဲ့ဇာလံကိုမြတ်စွာဘုရားဟောပြီးတော့ ဒီလိုအဖေတအမေတရှိတဲ့ပစ္စည်းတွေတင်းယူပြီးတော့စော်ကားခဲ့တဲ့ပုဂ္ဂိုလ်တောင်မှပဲဒီကဟုမင်းသားဟာနောက်ဆုံးမှာခွင့်လွတ်နိုင်တယ်ကိုယ်ကိုတပ်ဖြတ်လူရက်ပြီးတော့ထားတဲ့ပုဂ္ဂိုလ်တောင်မှပဲခွင့်လွတ်နိုင်သေးတာပဲဘာမဟုတ်တဲ့ကိစ္စလေးနဲ့ခွင့်မလွတ်နိုင်စရာမရှိဘူးလို့မြတ်စွာဘုရားဒီကတိကောသလဇာလံကိုဟောကြားပြီးတော့လဲဒီဇက်ကိုဟောကြားပြီးတော့လဲယဟန်နေကိုဆုံးမသွန်သင
Erilu, soma ora, bebu, long kete gurori. Yasavia, mumu, somara, mayare, kajaro. Yasavia, the king, kuromia, tabare, the bakery, lue be bedugo, macovene. Kayi tretware. Ero Kayi tretwara ha. Pacham, yasavia, shounting doare, look, till you ting out and leave. Pacham, shounting doare, lusa. The change alushi, digurori ha. ตรุ้ยอมารีอยาบีนองดายาลาเลยเมคุเฉยมารอเปียวลุไม่ได้อูอเฉิงตั่นดีๆเลยซอยะสวะพะยะเลยเก่งกุรอมะนอกแท้ดีฮันนี่เนี่ยปัดตะพี่รอบามาไม่เปียวรอเวเนี่ยตะชาเป็กกูขี้ถั่วตัวบาละกะล้อนะกะยัวลุโซเรซาเฉ็ดเดนาลันดะตะทีจีอุปาลีเยซาเฉ็ดเดยัวกะลีเป็กกูขี้ถั่วตัวอะริมาปะกุโซเรกูรอตะบาเรนี่เดปกกูเนี่ย ยัสสวะพะยาจั่วหยอดไปเอริกูรอกูเตยธรรมขอไปปาสินาวนตะโลโซเรอาชีวาโรเอวันญิญญุตเตยะหันโตมาตะเรนตงเนเตอนุโรธะเตชินันติยะเตชินกิมิลาโตที่ตงมาตะเรนตงเนตอเรกูยัสสวะพะยากูไรจั่วตัวไปตรุเยญิญญุญิญญิญญุญเนจาบงนี่เนปัตตะไปเมียนเนอะคามาตรุตงมาหาอลนญิญญุจะบะโลญิญญุตงโซตะกันสิทธันเนขิไปตวะ Prada, Satan, that would be not would they and also here. Through ye, can you jeha? Nasi sana die, Nasi sana peta, the can Satan neki bedua. Napshichina peta, Tupshichina, alope me so safe. No? Era, Ninu ye deha, diha, ye chisome bo. Minazu netai ne kamaleve. Eh, Alunga di Sato Siam. Depend that day out here, Lolu Romiahu, no? Sanima and Nayao Soloshi. Mong lâu đẹp bồ câu à lê về ngã sĩ ngã sanh tha tu sanh đại ngã lâu bì mi hồ à lê về ngã sanh tha tu sanh đại lai mi suy đi sĩ tham yêu sĩ vi suy mình nhớ sẽ cha mẹ mắm sĩ bồ bảo đi lô sơn lô ram ế ra cha mồ lô ga gì mà nhớ phu sơ ra cố sanh hồ sĩ ran tiền lô mình nhớ cha ra lấy lô ria cố sanh hồ sĩ ran tiền
ตุสันนาโอแท้ตื้นสิ้นซายาตุสันนาโอตุสันนาโกสันนามัตตาปิรสัสสะเมสุรุษิญมิญญิญุสิหาอาจารย์บาระคุมาบ่ผิดพูลุยัสสะพะยาอะดิมาเลยเวญญิญญุยติยาฮ้อปิรนอกซุรักขิตะวนะตันตาลุสุเรปาลีริยะกะต้อเรจั่วปิรตะบาระเรวะตะรินตงนี่ถ่ายเกดาเอริกอตัมมีปีวาสุเรนี่วาจั่วปิเรคามาดิปยัตตนาริกะนี่ยัสสะพะยา ပါဠိတွေကတော့ပဲကိုကြွားသွားခြင်းပဲဖြစ်တယ်ပေါ့အေးဒါကြောင့်မို့တရားချက်ခင်သူတော်စင်ပြိဿပေါင်းတို့ဘုရားမြတ်စွာကိုရောမြတ်လောကသားတွေအတွက်ကြိုးစားအားထုတ်တဲ့နေရာမှာအခက်အခဲတွေများစွာရှိတယ်မိမိရဲ့တပည့်တော်ကတွေထဲမှာလည်းပဲမြတ်စွာဘုရားစကားအတိုင်းမလိုက်နာတဲ့ပုဂ္ဂိုလ်တွေရှိနေတယ်အဲ့ဒီလိုရှိနေတာကိုတိခဏ်ချင်းခွင့်လွှတ်ခြင်းเนาะအကျဉ်းသာထားခြင်းအပြင်မြတ်စွာဘုရားသခင်ကိုရောမ
ဒီကမ္မထာတစ်ခုမှာရသော်ဘုရားဒီဘယ်ဘက်မှာမလိုက်ဖဲနဲ့တိမတ်စွာနေထိုင်ခြင်းဖြင့်ပြဒနာတစ်ခုကြီးထွားမလောင်အောင်ထိမ့်သိမ်းဆောက်ရှောက်တော်မူနိုင်ခဲ့တယ်ဆိုတဲ့ဘုရားသခင်ကိုရောမြတ်ရဲ့ယတ္တိမူကြီးညိုအားရကြပြီးဘုရားတို့ဒီကမ္မထာကျိုးပန်းအားထုတ်နိုင်ကြပါစေကုန်သတည်း Mita poya on tadawa miaswa piyangwa chanda javazi tadawa miaswa piyangwa chanda javazi mita yijan tunga pshan Ninjan Javazi Mitayi Jan Tunga Pshan Ninjan Javazi Tashi Chamma Sikchanda Luya Sanda Pivazi Tashi Chamma Sikchanda Luya Sanda Pivazi Polanda Dukha Bingasa Mita Poni Du Tingama Manodara Dita Vitam Pawayan Du Dukha Naka Mita Poni Du Tingama Subhambu Ap Mita Dahu Yavyu Pawin Vilamini Yavyin Shayum Pongso Ya Jinyam Tavi dan jume odo lozum yazwa tadwa doi. Manodra di mimia pusin eji lindi yezin pitin sinalodi hudo ye aini adrenai. Tuka bengaza sentawara imia cinta taya puenlan chanda tuka di hudo kumodra javanodi. Polanda wanta swim yu wombong ludi e jinu wejum pupunya gondi pibe. Tukhanaka li au li de yoshet tim piyam piti di hudo yananudi Pawayandu kaun swamadvi chayin lai yuini japa se kong tati